ሰላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ዮም 13 ወርሕ 3 2025 ቱ። እብ ወክድ ስቱድዮና አክል ሕድ ሰዓት 8 ጋብእ እላ፣ ከናይ እላ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌነ። በረስ አክባር ግን አስተብዴ። እት አቅሊም ጋሽ በርካ ዐንበጠ ዕጨይ እት ሐን መራቀበት ልውዕል ህላ። ማሕበር ሐርስ ትጃረት አዋልድ አንሳት ኤርትርያ ሱሳይ ሙእተመሩ ወዳ። አዋልድ አንሳት አንፋር ቅወት በሐር ኤርትርያ ዕፌ ጀላብ ወደያ። ሕኩመት ኮንጎ ወሐሽም ስሉሓም M23 ህድግ ዱቅሪ እግል ሊደው ክምቶም ሐበረው። ሆላንድ ሓለት ዐስከርየት እትሓድ ኡሮባ እግል ትተረድ ለትቀደመ ይማም ነክረቱ። እስራኤል ዴሻ ዲብ ሱርያ ከም ጸንሕ አትአመረት። አርእስ አክባር ታብዑ ጸናሕኩም፣ ዲብ ተፋሲል አክባር ግንትዓዴ። እት አቅሊም ጋሽ በርካ ለትረአ ዐንበጠ ዕጨይ እት ሐን መራቀበት ልውዕል ህላ። ተፋሲል እሊ ከበር ምን ሳልሕ ሙሰ ወድ ሐቢብ ግንታብዑ። ዲብ ብዝሓት ሙዴርያት ጋሽ በርካ ለትረአ ዐንበጠ ዕጨይ፣ ዲብ አዝረአት ወዕጨይ ደማር እንዴ ኢለአጀሬ፣ እብ መሻረከት ውቅል ወመዓወነት ሕበር ሰብ መቅደረት ሐርስ፣ ሸዐብ ወቅዋት ድፋዕ ሐን መራቀበት ለአተ ክም ሀላ ውዛረት ሐርስ ሐበረት። ለምን ሱዳን ለትበገሰ ዐንበጠ ዕጨይ ዲብ ሙዴርያት ከርከበት፣ ፎርቶ ሳዋ፣ ድጌ ወተሰነይ መትመዳድ ውቁል ክምሰል ዐለ እግሉ፣ ዲብ ፈርዕ ሐርስ አቅሊም ጋሽ በርካ መመቅርሓይ ፊራሮ ዳፍዖት ዐንበጣ አሰይድ ተስፋዝጊ አትአመረ። ለዕሽል ለበዝሐ ወክድ እት ላሊ ሰበት ኢልትሐረክ ካፊ ታያን እንደ ወደው ትሩድ ወራታት መራቀበት ክም ገብአ እግሉ አሰይድ ተስፋዝጊ እብ ተውሳክ ወደሐ። እብ ለገብአት ፊራሮ ሕበር ናይ ሸዐብ፣ ዴሽ ወሰብ መቅደረት ሐርስ፣ አስክ እለ እት ሙዴርየት ከርከበት ዲብ 132 ሄክታር፣ ዲብ ሙዴርየት ፎርቶ ሳዋ ዲብ 386 ሄክታር፣ ዲብ ሙዴርየት ስነይ ህዬ ዲብ 32 ሄክታር እብ ዓመት፣ ዲብ 550 ሄክታር ፍንጡር ለዐለ አንበጠ ባዶብ፣ ሐን መራቀበት ክምሰል አታ፣ ለሽቅል ህዬ ልሰዕ ለአተላሌ ክም ሀላመ አትአመረ። ዐንበጠ ዕጨይ፣ ዲብ ዕጨይ ዐባዪ አድብር ወቀላቅል ሰበት ሰክን፣ ሐን መራቀበት እግል ልግበእ ሽቅል ትሩድ ክም ጠልብ ለሐበረ አሰይድ ተስፋዝጊ፣ እምበል እብ ሰብ መቅደረት ለገብእ ታያን ሐረስቶት ዛሂረት ዐንበጠ ረአው ምን ገብእ፣ እብ ሸፋግ እት ባካቶም ለልትረከብ መክተብ ሐርስ አው እዳረት እግል ለሐብሮ ትፋነ። እተ ሐልፈት ሰነት ዲብ 14 ሙዴርየት ፍንጡር ለዐለ ዐታብ፣ ልሰዕ እንዴ ኢነፍር ዕዉት ወራታት መራቀበት ክም ገብአ ዲቡ ልትዘከር። ማሕበር ሐርስ ትጃረት አዋልድ አንሳት ኤርትርያ ሱሳይ ሙእተመር ወዳ። አዜማ ተፋሲል እግል ለሀሌ እግልናቱ ምን መንሱር ዑስማን እግል ልትቀደም። ማሕበር ሐርስ ተጃረት አዋልድ አንሳት ኤርትርያ ማሌ 12 ማርስ ዲብ አስመራ ሱሳይ ሙእተመሩ ወዳ። መስኡለት ማሕበር አሰይደ አብርሀት ሀብተገርጊሽ እት ለአስመዐታ ናይ መክሰቲ ከሊመት መመቅርሓይት ልጅነት ዲባ ናይ ክልኤ ሰነት ዕምራ ስትራቴጂያይ ስታቲብ ሰለስ ሰነት ክም አዳሌት ወእት ወርሕ ፌብርዋሪ ናይ ሰነት 2025 ወጠንያይ ዋዕላ ክም ነዘመት ሐበረት። ሰክሬተረት ማሕበር አሰይደ ለተኪዳን ካሕሳይ ዲብ ለቀደመቱ ተቃሪር፣ አንፋር እብ ለበንቱ ምህነት እንዴ ትከምከመያ እብ ሐሽም ክም ሸቅያ ክም ገብአ፣ እት ወርሕ ወርሕ ለልትነዘም ዕፈ ባዛር ህዬ ለትትሐመድ ፍገሪት ክም ትረከበ ምኑ አፍሀመት። እምበል እሊ፣ እብ መቅደረት ከርስ ናይ ማሕበር ወእብ መዓወነት ውዛረት ሐርስ ወወጠንያይት ኮንፈደራልየት ሸቃላ ዲብ አርድ ወአፍረዮት ጠቢዐታይ ወእብ አዳም ለዳራ ሽፍር ወገበይ መትነፈዖቱ፣ ዐዳጋ ወዐማይል፣ እዳረት ማልየት ወሰሉፍ፣ ሙነት ወገበይ ጽብጠታ ክምሰልሁማ ዲብ መዕሸቢ ወዕላመት ለረከዘ ተእሂላት ክም ገብአ እንደ አሸረት፣ ፈድላ ተሀየበ ተእሂላት ለገብአ አትናያት ወጅህድ ትሩድ ናይ አንፋር ዲብ ወሱቅ ቀላየት ደማነት ለቡ መዕሸቢ ወዕላመት ሽቅል ዐቢ ክም ትሸቀ ወደሐት። ወዚር ሐርስ አሰይድ አረፋይነ በርሀ ህዬ፣ ማሕበር ሐርስ ተጃረት አዋልድ አንሳት ኤረትርያ ወራታቱ ወፈርያቱ ምን ወክድ ዲብ ወክድ እት ለዐበ መጽእ ምንመ ሀላ፣ ምን እሊ ለህለዩ እንደ ትጠወራ ዲብ ጅግራ እግል ልእቴ ሽቅል ብዙሕ ክም ለአትሐዚ ወደሐ። መሻርከት እብ ጀህቶም፣ ማሕበር ምስል ማሕበር ወጠን አዋልድ አንሳት መዓወነት ሰኔት እግል ተህለ እሉ፣ መትመዳድ ማሕበር ዲብ ኩሉ አቅሊም እግል ልትወሰዕ፣ ሸባብ አዋልድ አንሳት ዲብ ማሕበር እግል ልትከምከማ፣ እግል ልሸቄ፣ ጠለብ አካን ዝበ ፈርያት ህዬ ሕስር እግል ልትሀየቡ ለልብል አፍካር ቀደመው። ዲብ ደንጎባ ሙጅተመዐት ዲብ ተቃሪር ወአፍገሮት ደስቱር ማሕበር ህድግ ሐቆለ ወደው፣ እት ለመጽእ ክልኤ ሰነት ለትከድም መመቅርሓይት ልጅነት ሐረያ። እት ሰነት 2003 ለተአሰሳ መሕበር ሐርስ ተጃረት አዋልድ አንሳት ኤረትርያ፣ ዲብ ወጠንያይ ስታቲብ ደማነት ሙነት ቅዚት ዶር እግል ለሀሌ ወመናበረት ዲብ ሐርስ ተጃረት ለሸቅያ አዋልድ አንሳት እግል አትሓያስ ሐን ዕዛል ውዛረት ሐርስ ከድም። ነሐምደኩም። ዲብ ብዕድ ከበር ምን ንትዐዴ፣ አዋልድ አንሳት አንፋር ቅወት በሐር ኤረትርያ መናሰበት 8 ማርስ ዲብ ራስ ሐማስ ለሀላ መርከዝ ተእሂል ሐመሶት ቅዋት ድፋዕ ኤረትርያ ዕፊ ጅላብ ወደያ። ለዲብ እት ዮም 9 ማርስ ለገብአ ዕፊ ሓክመት አቅሊም ቅብለት በሐር ቀያሕ ሰይደ አስመረት አብርሃ፣ ናይ ዶሉ ቃእድ መክተብ ቅዋት በሐር ኤረትርያ ኮሎኔል አሕመድ መሐመድ ዐሊ እተ ከምሰልሁመ ለትፈናተ ሰልጠት ወመስኡልየት ለልትረከባ አዋልድ አንሳት ወብዕዳም ዐዙመት ለገብአት እግሎም ጋሻ ሓድራም እተ ዐለው። ሓክመት አቅሊም ቅብለት በሐር ቀያሕ ሰይደ አስመረት አብርሃት ለአስመዐተ ከሊመት፣ ለእብ አንፋር ቅዋት በሐር ላተን አዋልድ አንሳት ለትቀደመ ዕፌ መትዐጃባ ሐቆላ ሸርሐት፣ ፍገሪትላ ምን ወቅት ንዳል ዲብ ሕርየት ዲብ ልትረቤ ለመጽአ መሻረከት አዋልድ አንሳት ዲብ ኩሉ መጃል እግል ልትአከድ ለገብእ ወልሰዕ ለልተላለ ለጅሁድ ከምሰልቱ አፍሀመት። ዲብላ ፍርቀት ዓዳት ቅብለት በሐር ቀያሕ ለቀደመቱ ዕፌ ናይር ለዐለ በርናምጅ፣ ዲብ ጅግራታት ማዕሉማት ዓማ ለተዐወተው ጀዋይዝ ተሀየባ። እድንያይት አምዕል አዋልድ አንሳት ኤረትርያት ለትፈናተ ድወል እብ ነያረት ተዐየደት። አዜማ ተቅሪር እግል ለሀሌ እግልናቱ ምን ሳልሕ አድም አቡ ሐሪሽ እግል ልትቀደም ቱ። 8 ማርስ እድንያይት አምዕል አዋልድ አንሳት፣ ሕርየት አንሳት እግል ዐማር ሐንቴ ለትብል ስቅራት ዲብ ለትፈናተ መዳይን አሜሪካ፣ ኢጣልያ፣ ካናዳ፣ አውስትራልያ፣ ጀርመን፣ ስዊድን፣ ግብለት ሱዳን፣ ዱበይ፣ ኬንያ፣ ስዊዘርላንድ፣ ብሪጣንያ፣ ቤልጁም፣ ፈረንሳ ወእስራኤል እብ ነያረት ተዐየደት። እት ኮሎምበስ ወቺካጎ አሜሪካ፣ እብ መሻረከት ተጀመዕ ሸባብ ሕድሪ ወሸባብ ጀብሀት ሸዕብየት እግል ዲሞቅራጥየት ወዐዳለት ለአገምላ ወእብ ዕፌ ዓዳት ለአዳምቃ ዒድ ገብእ ዲብ ሀላ፣ እት ካናዳ መዳይን ኦታዋ፣ ቶሮንቶ፣ ካልጋሪ፣ ኤድመንተን፣ ዊኒፔግ እተ ትነዘመ እሊ መስል ዒድ ህዬ፣ መርከዝ መሽሮዕ ተእሂል ምዴርየት ዐዲ ኳላ እግል ልታመም፣ መሻረከት ክል መዋጥን እግል ቲዚድ መትፋቀዲ ትቀደመ። እሊ ክእነ ዲብ እንቱ፣ እት አውስትራልያ መዳይን ሜልበርን ወብሪዝቤን፣ ዲብ ናይሮቢ ኬንያ ወጁባ ግብለት ሱዳንመ ለአምዕል እብ ለትፈናተ መዳሊት እብ ለትወቀለ ሄሳት ክምሰል ተዐየደት ምን ክል አካኑ ለበጽሐተነ ሐብሬ አከደት። እብ አሳስለ ምን ሰፋረት ኤረትርያ ዲብ ጀርመን ለትረከበት ሐብሬ፣ ዲብ መዳይን በርሊን፣ ፍራንክፈርት፣ ፉልዳ፣ ቩፐርታል፣ ኬለን፣ ካርልስሩሄ፣ ዱዘልዶርፍ፣ ሃናው፣ ኡልም፣ ካስል፣ ሽቱትጋርት፣ ሃምቡርግ፣ ቢልፌልድ፣ ኑረምበርግ፣ ማንሃይም፣ ካይዘርስላውተርን፣ ድራይአሽ ወዳርምሽታት ዲበ ገብአት መናሰበት ቃል ወጠንያይ መሕበር አዋልድ አንሳት ልትቀደም ዲብ ሀላ፣ ለመናሰበት ምሕል ብዝሓም ሸባብ ጋብአት ወዐለት። ዲብ ኢጣልያመ 8 ማርስ እድንያይት አምዕል አንሳት ዲብ 14 መዲነት በህለት ሮማ፣ አብሩዞ፣ ባሪ፣ ቦሎኛ፣ ካታንያ፣ ፊረንዜ፣ ጀኖቫ፣ ሚላኖ፣ ናፖሊ፣ ፓሌርሞ፣ ፓርማ፣ ፓዶቫ፣ ፒዛ ወቬሮና ዲብ ዮም 9 ማርስ እብ ገማል ወጃህ ተዐየደት። እምበልሁመ ዲብ ስዊድን መዳይን ስቶክሆልም፣ ዩቶቤሪ፣ ኡሩብሮ፣ ዮንሾፒንግ፣ ኢስኪልስቱና፣ ሄርኖሳንድ፣ ስካራ፣ ኡሚዮ፣ ሸሌፍትዮ፣ ስፔርሹን፣ ሱንድስቫል፣ ሁዲክስቫ፣ ያቭሌ፣ ኦቪክ፣ ሉልዮ፣ ፍሌን ካተሪኔሆልም፣ ሉንድ፣ ሄንስቦሪ፣ ሄሰልሆልም፣ ስሞላንድ፣ ቦርሌኜ፣ ኒሾፒንግ ወቬስተሮሰን 8 ማርስ እብ ዕፌ ዓዳት ወፈርያት ፈን ጋምለት ወዐለት። እተ መናሰበት ገዲመት ዕዱ መሕበር አንሳት ኤረትርያ ላተ አሰይደ ሮሻን አረጋይ፣ እብ መናሰበት ፊቃዶ 50 ሰነት አምዕል ህዳዮም፣ እብ ስሜተ ወስሜት ብእሳ ፕሮፌሰር እምባዬ አስመሮም፣ እግል መሻሬዕ መሕበር አዋልድ አንሳት ኤረትርያ ለትውዕል 50,000 ክሮነር ምን ሰላዲ ትበርዐት። ኤረትርዪን ስካን ስዊዘርላንድ እብ ጀሀቶም፣ ቅያስ 950 አንሳት ወብዕዳም ዕዙማም እተ ሐድረወ መናሰበት ለዝክረት ዲብ መዲነት ሞንትሮ እብ ነያረት ዐየደዋ። እተ መናሰበት ለውቅል ተረት ኤረትርያት አንሳት ዲብ ዐማር ወጠን ለሸሬሕ በራምጅ ፈን ቀደመ። እብ ጀሀት ብዕደት ኤረትርዪን ስካን ብሪጣንያ መዳይን ለንደን፣ በርሚንግሃም፣ ሼፊልድ፣ ኮቨንትሪ፣ ኖቲንግሃም፣ ኒውካስል፣ ሊድስ፣ ሌሰስተር፣ ግላስጎ፣ ሚድልስብሮ፣ ሊቨርፑል፣ ብራይተን፣ ሳውዛምፕተን፣ ማንቼስተር፣ ብሪስቶል ወካርዲፍ እንደ ትጀምዐው፣ እግል 8 ማርስ ዐጃይብ ወፍርስነት ኤረትርያት አንሳት እበ ሸሬሕ በራምጅ ዐየደዋ። እት ቤልጁም መዳይን ብራስለስ ወአንትወረፕ እድንያይት አምዕል አዋልድ አንሳት እብ ነያረት ትትዐየድ ዲብ ህሌት፣ ኤሪትርይን ስካን ፈረንሳ፣ ዱበይ ወቅብለት እማራት ክምሰልሁመ ስካን እስራኤል ለዕለት እበ ለሸርሕ በራምጅ ክምሰል ዐየደወ ምን ክል አካን ለበጽሐተነ ሐብሬ ተአክድ። ነሐምደክ ከበርቱ አድም ሳልሕ በሐሪሽ። ዲብ ብዕድ ከበር ምን ንትዐዴ፣ ፈረዕ መሕበር ወጠን አዋልድ አንሳት አቅሊም ምግብ፣ ዲብ ሰነት ድራሰት 2023 2024 ንቃጥ ውቁል ለአምጸያ ደረሳ 32ይ ደረሳይት መዳልየት ወናይ ማል መዋድ ጀዋኢዝ ሀባ። ለዲብ ዮም 12 ማርስ ዲባ ገብአት ዓደት ወኪለት ለፈርዕ ሻበት ዊንተ ገብሩ፣ ለሀደፍ ደረሳ ለሰጀለያሁ ንቃጥ ውቁል ከም ልትአመር እግል ልግባእ ወዲበ ተለ ናይ ድራሰት ሄራረን ዕዉታት እንድ እንተን እግል አተላልያ ለልአትናይት ከምቱ ሐበረት። እምበል እሊ ለትሸርሐ ደረሳ ንቃጥ ውቁል ለሰጀለያ 226 ደረሳ፣ እብ መሕበር ወጠን አዋልድ አንሳት ለዳለ እግለን ጀዋኢዝ ዲብ ሙዴርያተን ከምሰል ለአከ እግለን ተአመራ። መስኡል ለፈረዕ ተዕሊም አቅሊም ምግብ ኡስታዝ በላይ ሀብተጋብር እብ ጀሀቱ፣ ለጀዋኢዝ ደረሳ እግል አተላላይ በቃዐት አንሳት ለቀድሙ ዶር እግል ልትአከድ ለቡቱ ዶር፣ ዲብ ብዕዳት ንየት ወመጃገረት እግል ለሀሌ ለሰደ ከምቱ እንዴ ሐበረ፣ ዋልዴን ለርአዉ ሕስር ሐመዳ። ለጀዋኢዝ ለነስአያ እብ ጀሀተን ለሰጀለያሁ ነቲጀት ፍረ ክድመተን ወመታብዐት ዋልዴነን ከምሰልቱ አከደያ። እሉ ታብዕ ጸናሕኩም አክባር ቀበት ዐድ ቱ፣ ሐቆለ መትዓደይት ህዬ እብ አክባር ካርጅ ግነቅብለኩም። ነርሕብ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ሕኩመት ዲሞቅራጥየት ጀምሁርየት ኮንጎ ወስሉሓም ሐሽም ኤም 23 ለትመጽእ ሳምን ህድግ ዱቅሪ እግል ሊደው ከምቶም ለከም በዐል ምግብ ጋብአት ለህሌት አንጎላ ሐበረት። እሊ ለሸረሕ ለሀለ ሜርሓይ አንጎላ ዲሞቅራጥየት ጀምሁርየት ኮንጎ ዲብ ዮም 12 ማርስ ሐቆለ ወደው ህድግ ቱ። ለትመጽእ 18 ማርስ ዲብ መዲነት ሩዋንዳ አንጎላ ለገብእ ህድግ መሻክል ዐስከሪ ዲሞቅራጥየት ጀምሁርየት ኮንጎ እግል ልህዳእ ዶር ሰኒ እግል ለሀሉ እግሉ ከምሰል ቀድር አንጎላ ሕብርት ህሌት። ሕኩመት ዲሞቅራጥየት ጀምሁርየት ኮንጎ ምስላ እት ሩዋንዳ ለሰዲ ለልሀድግ ሕሽም እሊ እግል ኢልትሐበር ሐቆላ ህድግ ዱልያም ከምሰል ህለውመ ህዬ ሻርሓም ህለው። ለሐሽም ዲባ ሐልፋ ወርሐት ቅሩብ እበ ወደዩ ዐመልያት ዐስከሪ ወእስትራቲጅያይ ጻብጥ ለሀላ ከምሰልቱመ ህዬ ሕቡር ህላ። እምበል እሊ፣ ዴሽ ዲሞቅራጥየት ጀምሁርየት ኮንጎ እበ ገብአ ሐርብ ሐዲስ ሐድ 8000 ነፈር ከምሰል ቀተለው ወአምኣት ከምሰል ሸዕተረውመ ህዬ ልትሐበር ህላ። እብ አርዛቅ ጠቢዐት ራክበት ላተ ዲሞቅራጥየት ጀምሁርየት ኮንጎ እብ ሰበብ አምን ዐስከርየት መሻክል እንዴ ትትነፈዕ ምኑ፣ አርዛቅ ከምሰል ልጃቀፌ ሕቡር ህላ። ሆላንድ ሒለት ዐስከርየት እግል ተአተርድ እብ 800 ሚልዮን ዶላር እግል ተአፍግር ይማም ነክረቱ። ርኢስ መፎድየት ኦሮባ ኡርሱላ ቫንደር ላይን ለዲበ ትመጽእ አርበዕ ሰነት እተ እብ ፍዕል ይማም ዲበ ሐልፈ አምዔላት ከምሰል ቀደመዩመ ህዬ ለልትፈቀድ ቱ። ምናተ ሆላንድ ለይማም እግል አንፋር ላተን ድወል እብ መሻክል እቅትሳድ ለሸሞም ወእት ድራሰት ለኢተንከበ ከምቱ እንዴ ሐበረት ከም ትትቃወሙ ሻርሐት ህሌት። እትሓድ ኦሮባ ሒለት ዐስከርየቱ እንዴ አተረደ ዋጅብ ምናተ እብ ዐውል መዋጥኒን አንፋር ድወል እግል ልግበእ ከምሰል ኢወጅብ ሆላንድ ሕብርት ህሌት። ይማም ርኢስ ቫንደር ላይን እግል አንፋር ድወል ከመ ለአትሐዘ ዳይ ላከረ ከምቱ ሰብ መቅደረት ናይለ ድዋር ለሐዝሮ ህለው። ርኢስ ዶናልድ ትራምፕ አንፋር ኔቶ ወእትሓድ ኦሮባ እተ ሐልፋ ሐቆ ኢደፍዐያ አሜሪካ ድወል ለትመጽእ ፈርሀት ከምሰል ኢትከርዐ ሕቡር ህላ። ናይ ደንጎበ ከበር። ሓለት ሱርያ ትትኬለም እታ ትመጽእ እተ ለህሌት ወክድ እስራኤል ዴሻ አስከ ኢተሐደደ ወቅት ዲብ አርዳ እግል ልጽናሕ ከምሰልቱ አትአመረት። እስራኤል ዴሻ ዐድ እግል ተአፍግር እተ ትቀደመት እተ ለህሌት ሊካ ምነ እንደ አምሸሸት ለምስዳር ትነስእ ህሌት። ለዐድ ምን ግርበት ሰነት 2024 ዲብ እንክር ግብለት ሱርያ ዴሽ ኬስአት ከምሰል ዐለት፣ ለሀደፍ እግል ተምጽእ ለቀድር ፈርሀት ጋብሀት ከም ህሌት ወእግል መጋብሀት ከምሰልቱመ ሕቡራም ህለው። ምናታ፣ ሀደፍለ ምስዳር ዐስከርየት ሀደፍ አርድ ሱርያ እግል ትጠውር ትወድዮ ለጸንሐት ወራታት ከምቱ መተቅብለት ለሐብሮ። አክባር እንዴ ነአተምም፣ አርእስ አክባር እንዴ ደገምነ እግል ንሳረሕ ምንኩም። እት አቅሊም ጋሽ በርካ ዐንበጠ ዕጨይ እት ሐን መራቀበት ልውዕል ህላ። መሕበር ሐርስ ትጃረት አዋልድ አንሳት ኤረትርያ ሱሳይ ሙእተመሩ ወዳ። አዋልድ አንሳት አንፋር ቅዋት በሐር ኤረትርያ ዕፌ ጅላብ ወደያ። ሕኩመት ኮንጎ ወሐሽም ስሉሓም M23 ህድግ ዱቅሪ እግል ሊደው ከምቶም ሐበረው። ሆላንድ ሒለት ዐስከርየት እትሓድ ኡሮባ እግል ተአተርድ ለትቀደመ ይማም ነክረቱ። ወእስራኤል ዴሻ ዲብ ሶርያ ከም ጸንሕ አትአመረት። እግለ መታብዐትኩም ዲብ ሐምድ፣ እግል ዮም ለአዳሌናሁ አክባር ቀበት ዐድ ወካርጅ ዲብ እለ ታምም። ለምሴት ኬር ወበርከት ምስለ ተለ በርናምጃትና።